ଜୟ ଜଗନ୍ନାଥ ସାଙ୍ଗମାନେ। ଆଜି ସକାଳୁ ଉଠିକି ନିତ୍ୟକର୍ମ ସାରିକି ମୁଁ ଏଠି ଟିକେ ମୁଢ଼ି, ମିକ୍ସଚର୍, କାକୁଡ଼ି ଆଉ ସୋରିଷ ତେଲ, କାକୁଡ଼ି ତ ସବୁ ମିକ୍ସ କରି ନେଇକି ସକାଳୁ ଟିକେ ଖାଇ ନେଇଥିଲି। ଭୋକ ତ ଜୋରେ ଲାଗୁଥିଲା, ସେଥିପାଇଁ ଖାଇ ନେଇଥିଲୁ। ମା ଝିଅ ମିଶିକି ଖାଉଥିଲୁ। ତ ମୋ ଝିଅକୁ ଦେଖେଇନି ଏଠି, ମୁଁ ମୋତେ ହିଁ କେବଳ ଦେଖେଇଛି। ତା ସହିତ ମୋ ଝିଅ ଖାଉଥିଲା ଜିଲାପି, ତ ସେ ଟିକେ ଛାଡ଼ି ଦେଇଥିଲା, ମୁଁ ତାକୁ ନେଇ ଖାଇଦେଲି। ଜିଲାପି ମୁଢ଼ି ଖାଇ ଦେଇକି ତାପରେ ରେଡ଼ି ହେଇଗଲି। ଆଜି ବୁଧବାର ଥିଲା, ଚିକେନ୍ ଆସିବାର ଥିଲା। ତ ଏଠି ରସୁଣ ଛଡ଼େଇ ନେଲି, ତା ସହିତ ଅଦାକୁ ବି ଟିକେ କାଟି ନେଇଗଲି। ତାପରେ ଏଠି ପିଆଜକୁ ଚୋପା ଛଡ଼େଇକି କାଟି ନେଇଗଲି। ପିଆଜ କାଟିଲା ବେଳେ କାହାକୁ କାନ୍ଦ ଲାଗେ, ନିଶ୍ଚୟ କମେଣ୍ଟରେ କହିବେ। ମୋତେ, ମୋ ଆଖିରେ ତ ଲୁହ ଆସିଯାଏ। ପିଆଜ କାଟୁଥିଲା ବେଳେ ମୋତେ ସବୁବେଳେ ମୋ ଆଖିରେ ଲୁହଟା ଆସିଯାଏ। ଦେଖୁନାହାନ୍ତି କେମିତି ଆସୁଛି, ମୁଁ ଚାହିଁପାରୁନି। ତ ଏମିତି ପିଆଜ ସବୁ, ମାନେ ଚିକେନର ତ ବହୁତ ଗୁଡ଼ାଏ ପିଆଜ ପଡ଼େ, ତ କାଟିଲା ବେଳେ ଆଖିରେ ହିଁ ପାଣି ଆସିଯାଏ। ତାପରେ ମୁଁ ଆଳୁକୁ ଚୋପା ଛଡ଼େଇ ନେଇକି ଏଠି କାଟି ନେଇଗଲି। ତ ଚିକେନରେ ଆଳୁ ନ ପଡ଼ିଲେ କେମିତି ଲାଗିବ ଯେ? ଆମ ଓଡ଼ିଆମାନଙ୍କର ତ ଆଳୁ ହିଁ ଫେଭରେଟ୍। ଚିକେନ୍ ଝୋଳରେ ଆଳୁ ହିଁ ପଡ଼ିଥିବା ନିହାତି ଦରକାର। ତ ଏଠି ଆଳୁକୁ ଛଡ଼େଇକି କାଟି ନେଇଗଲି। ତାପରେ ଟମାଟୋ ବି କାଟି ନେଇଯାଇଥିଲି, ସବୁ ଯାହା ବି ଦରକାର ସବୁ କାଟି ନେଇଯାଇଥିଲି। ତାପରେ ଏଠିକି ପଳେଇ ଆସିଲି, ରୁଟି କିଛି ବଳି ଯାଇଥିଲା, ଗାଈକି ଖାଇବା ଟାଇମ୍ରେ ଟିକେ ଦିଆଯାଏ। ତ ଦେଇଦେଇକି ଆସିକି ଏଠି ମୁଁ କଢ଼େଇରେ ତେଲ ପକେଇକି ପିଆଜ, ତେଜପତ୍ର, ଗୋଲମରିଚ ସବୁ ପକେଇକି ଏଠି ଟିକେ ଭାଜି ନେଇଗଲି। ତାପରେ ଏଠି କଲର୍ ଆସିବା ପାଇଁ ଟିକେ ଲଙ୍କା ଗୁଣ୍ଡ ଦେଇଦେଲି। ତାପରେ ମୁଁ ଅଦା ରସୁଣଟାକୁ ମାରି ପୁରା କରି ନେଇଯାଇଥିଲି। ତାକୁ ଟିକେ ଅଳ୍ପ ଅଳ୍ପ ଏଠି ହଜବେଣ୍ଡ ଅଫିସରୁ ଚିକେନ୍ ଦେଇକି ଚିକେନ୍ ନେଇକି ଆସିଥିଲେ ଦୋକାନରୁ। ତ ଚିକେନ୍ ଦେଇ ଦେଇକି ଗଲେ, ତାକୁ ମୁଁ ଧୋଇ ଧୁଆ ଦେଇକି ରେଡ଼ି କରିଦେଇକି ଏଠି ଆଳୁ ଚିକେନକୁ ମସଲା ସହିତ ଦେଇକି କଷି ନେଇଗଲି। ତା ସହିତ ମ୍ୟାରିନେଟ୍ କରିକି ରଖିଥିଲି ହଳଦୀ ଆଉ ଲଙ୍କା ଗୁଣ୍ଡ, ସୋରିଷ ତେଲ ଦେଇକି ମ୍ୟାରିନେଟ୍ କରି ନେଇଥିଲି। ଏବେ ମୁଁ ଚିକେନ୍ କଷା ହେଇଗଲା, ଖାଇଦେଲି। କେମିତି ଥିଲା ମୋର ଭିଡ଼ିଓଟି?